जय जगन्नाथ नमस्कार। आज द्वितीय दिन में पहुँचला पंचुगुण काली राति भी ड्यूटी थी आसी 4-5 जन सांग जीवु गोटा जगह बुलायापाई जगह ना हूँ महाविनायक जाऊँ बुलिया गोटे गाड़ी भड़ा कर झील ब्लॉक करके आसबू से आम बाहर बुबुना कालिया काना काना बबुआ काना देखा बाहर सब बाहर बुबुना को रास्ता जाऊ रास्ता जाऊ देख सर्टकट रास्ता आम जाऊँ काउंटर रास्ता ये हूँ काउंटर रास्ता बाटर काउंटर काउंटर पड़े साइड काउंटर पड़े जाए आर बबुआटा पीठा ना मारल काउंटर पड़े बागिल गाँ देखिए कौटी जाए मारे छता ओला शुणी से रोड जा महाविद्यालय रास्ता खराब चलुनी डबल रास्ता केते फनी लाइन ब्लॉक बाई ये जो हैदराबाद छुआ आइछ मीडिया बंद कर रोड ऊपर कोटा पेर करू ए हाईवे रास्ता को लाइन है चुको नेचर है गाड़ी चलची हमर जो केते किलोमीटर हो कना ये महाविनायक 40 किलोमीटर 40 किलोमीटर हाँ 140 किलोमीटर रास्ता देख रास्ता काम चले पूरा फॉलोअर्स मानो रास्ता देखा महाविनायक किए जाए बुबना जाए ना मु केबे जाई कान्ना जाई कान्ना जाए कालू जाई कालू कालू जाई देली अब जा बोलबो को छोटोले जाई हम तो जाइनो दी जण बई आगे रे देखियो आ गाड़ी पंचु बांधव जान कालू पंचु बांधव कोनी से कहू कालू खड़िया ओडा ये अच्छे तो कौन करिए कालू न कर बोले तो दीटा वीडियो होई दिबा के चंडीगढ़ पाखापाखि कृष्णदासपुर छकरू डाहाण को गले आम जा ठीक आमर कौन रत्नगिरी जा रत्नगिरी आउ से जो ललतीगिरी पोल तले गलु पूरा रस आम आस पहुँची गलु गाड़ी पार्किंग होगला बुना बुना आमर सब बुना काल सब ऊपर चल बुबुना कालिया कान्हा बबुआ आगे चल पछे जाऊँगी आगे ऊपर जाए कौन कर सब सीढ़ी बाटे गले आम आसलु एपटे जपटे गाड़ी चीज आशा कर देह कौन होगा उठू तो केत उठू झाड़ को भाया देख कोना कोना भाई बहुत बाट के उठाणी भी सेमती झाड़ फाड़ बाहरी है बहुत कष्ट ऊपर चढ़िया ठाकुर दर्शन करिया देह कौन होगा बैक जाऊँ साइड दिया आउ ऊपर जाइबनी बहुत कष्ट है अल्प बाट केत बाट आहरी एत बाट जो बोर्ड अच्छी
କାକିରିକାର ମନ୍ଦିର ପାଖରେ ଆସି ପହଞ୍ଚିଗଲ। ମହାବିନାୟକ ମନ୍ଦିର ଏଠି ମନ୍ଦିର ସିଡ଼ି ପାଚ ସେକେରେ ଅଛି। ଆଉ ଆମର ଏଠି ସିଏ ସବୁ ଆଗରେ ଆସି ପହଞ୍ଚି ଯାଇଛନ୍ତି। ବୁବୁନା କେମିତି ଲାଗିଲା ସିଡ଼ି ବାଟ ଆସିଲା? ଆମେ ତ ଢଳେଇ ରାସ୍ତାରେ ଆସିକି ଆମକୁ ଯେତିକି କଷ୍ଟ ହେଇଛି। ଭାରି କଷ୍ଟ, ଦୁଃଖ କଥା କହନି, କାନ ତ କାନ୍ଦି ପକଉଛି କଥା ଶୁଣିଲା। ମୋ ବୁଆ ତ ଚାଲି ପାରୁନି, ଧଇଁସ କଥା, ସେ ଛୋଟ ପିଲାଟା ହେଇଛି ଆଉ ଆମେ ତ ବୁଢା ହେଲୁ। ଓହୋ, କିଏ କିଏ ଥର ବଇଛ ସିଡ଼ି ବାଟେ? ମୁଁ 3 ଥର ବସି ଯାଇଛି। ଆଉ କମ ସିଡ଼ି ହେଲା କେତେ କେତେ ପାହାଚ ହବ? ତାହା ତ ମିନିମମ୍ କେତେ ହବ, 1000 ଉପରେ ହବ। ହବ ଆଉ 1000 ଉପରେ ହବ, ଜଣା ପଡୁନି। ଘର ସିଡ଼ି ପାହାଚ ଯେତିକି ବଡ଼, ସେଠି ବଡ଼, କିନ୍ତୁ ଉଞ୍ଚା ଉଞ୍ଚା ପାହାଚ। ହଜାରେ କଣ ଥିବ, 200 କେତେ ରହିବ? ଚାଲନା ବଡ଼ାଣି ଗଲାବେଳକୁ ସୁବିଧା, ଓହ୍ଲେଇ ହବନି, ପେଲି ହେଇଯିବ। ଦେଖନ୍ତୁ ପୁରା ଉପରକୁ ଆପଣମାନେ ଆସିବେ, ଦେଖିବେ ଭିଉଟାକୁ ବଢ଼ିଆ ଦେଖନ୍ତୁ। ପୁରା ଭିଉଟା ସେକର ପାହାଡ଼କୁ ଏକର ତଳ ଗୋଟେ ପାର୍କିଂ ଅଛି। ଦେଖନ୍ତୁ ପୁରା ଦେଖାହେଉଛି। ସିନେରୀଟା କିନ୍ତୁ ମସ୍ତ ହେଇଛି। ସିନେରୀ ଏଡ଼ୁ ଟିକେ ବୁଲେ ମନ୍ଦିର ଉପରେ ମନ୍ଦିର ମହାବିନାୟକ ମନ୍ଦିର ଆସିବେ। ଆପଣମାନେ ଆସିବେ, ପୁରା ଦେଖିବେ, ବୁଲିକି ପୁରା ଚାରିକର ବୁଲିବେ, ଦେଖିବେ। ଭଲ କିନ୍ତୁ ହେଇଛି, ଭିଉଟା କିନ୍ତୁ ମସ୍ତ ହେଇଛି। ଆପଣମାନେ ଆସନ୍ତୁ, ପିକନିକ୍ ପାଇଁ ବି, ପିକନିକ୍ ପାଇଁ ବି, ପିକନିକ୍ ପାଇଁ ବି ସ୍ପଟଟା ଭଲ ହେଇଛି। କିନ୍ତୁ ସବୁଠୁ ଭଲ ଜାଗା ହେଇଛି। ଆସିବେ, ଶୀତ ଦିନେ ଆସିବେ, ଆହୁରି ବଢ଼ିଆ ଲାଗିବ ଦେଖିବା ପାଇଁ। ଆଉ କମେଣ୍ଟ କରିବେ, ଆପଣମାନେ ଯିଏ ଯିଏ ଆସିଥିବେ କମେଣ୍ଟ କରିବେ, ହଁ ମୁଁ ଯାଇଥିଲି ନା ନାହିଁ। ଯଦି ନ ଆସୁଥିବେ ଆପଣମାନେ ଆସନ୍ତୁ, ବୁଲିକି ଦେଖିକି ଯାଆନ୍ତୁ। ଜାଗାଟା କିନ୍ତୁ ବଢ଼ିଆ ହେଇଛି। ନଡ଼ିଆ 3ଟା ଅଛି ନା, ଏ ଗଣେଶଙ୍କ ମୁଣ୍ଡ ନଡ଼ିଆ, ଗଣେଶ ମୁଣ୍ଡ ହେଉଛି ନଡ଼ିଆ। ନଡ଼ିଆ ସେ ତ କ'ଣ ନଡ଼ିଆ ତ ସବୁଆଡ଼େ ପୂଜା ପାଉଛି ତାହେଲେ। ହଁ, କେହି ଜାଣିନାହାନ୍ତି ଗଣେଶଙ୍କ ମୁଣ୍ଡ ହେଉଛି ନଡ଼ିଆ ବୋଲି। ମୁଁ ତାହେଲେ ପ୍ରଥମ ଜାଣୁଛି କେହି ଜାଣି ଗଣେଶ ମୁଣ୍ଡ ବୋଲି ନଡ଼ିଆ। ନଡ଼ିଆ ହେଉଛି ଗଣେଶଙ୍କ ମୁଣ୍ଡ। ଯେତେବେଳେ ଭଗବାନ ଶିବ ପାର୍ବତୀ ଲାଗିଲେ, ଭଗବାନ ଶିବ ତାକୁ ପୋତି ଦେଲେ, ପୋତି ଦେଇକି ଅବତାର ଦେଲେ। ଓହୋ, କହିଲେ ତୋ ମୁଣ୍ଡ ବି ପୂଜା ପାଇବ। ଏଇକିନା ହାତୀ ସୁଣ୍ଡ ଧରି ବୁଲୁଛନ୍ତି ଗଣେଶ। ତାପରେ ଏଠି ଆମର ପଞ୍ଚଦେବତାଙ୍କୁ ପୂଜା କରାଯାଏ। ଗୋଟେ ଶିବ ହେଲା, ଗଣେଶ, ବିଷ୍ଣୁ ଆଉ ସୂର୍ଯ୍ୟ ଆଉ ମା ବନ ଦୁର୍ଗା। ପୁରା ସରିଗଲା ଆମର। ଆସିଲେ ଏବେ ଓଳାଶୁଣିଆ ଏବେ ସବୁ ଗାଡ଼ିରେ ବସିଗଲେଣି ସମସ୍ତେ। ଏବେ ଓଳାଶୁଣି ଯିବୁ, ଓଳାଶୁଣି ବୁଲି ବାଲିକି ଘରକୁ ଯିବୁ। ଆଉ ପୁରୀ ଯାଇଥିଲ, କେମିତି ଲାଗିଲା କୁହ ସବୁ? ବୁବୁନା ବଢିଆ ଲାଗିଲା, ମଜା ଆସିଗଲା। ଆଜି ପଞ୍ଚୁକ ଦିନରେ କେମିତି ମଜା ଲାଗିଲା ନା ବୁବୁନା? ବଢିଆ ମଜା ଲାଗିଲା, ବଢିଆ। ପଚାରେ ଆମ କାହ୍ନାକୁ ପଚାରେ, କାହ୍ନା କଣ ଖବର? ଭଲ ଲାଗିଲା ତ? ସବୁବେଳେ ଯାଇଛି। ଆଉ କାଳୁ? ବହୁତ ବଢିଆ ଲାଗିଲା। କଷ୍ଟ ଟିକେ କିନ୍ତୁ ହେଲା, ଟିକେ ନୁହଁ ବହୁତ। ବବୁଆ କଣ ହେଲା? ବବୁଆ ମୁହଁର କାହିଁ ଦେଖାଯାଉନି? ଓଳା ଶୁଣି ଯିବା ବୁଲିବାକୁ, କଣ କହୁଛୁ ବୁବୁନା? ଚାଲ।